ܝܘܠܦܢܝܬܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ 12. ܐܘܪܚܐ ܫܘܢܝܐ ܕܚܡܝܡܘܬܢ. ܝܕܥ ܠܘܟ ܕܥܒܪ ܡܢܝܢܐ ܡܢ ܛܘܦܣ̈ܐ ܥܠ ܫܘܢܝܐ ܕܬܩܘܒܐ. ܩܕܡ ܥܕܢܐ ܫܩܝܠ ܠܢ ܕܐܟܝ ܡܫܢܝ ܗܘܐ ܬܩܘܒܐ، مثلا ܫܩܝܠ ܗܘܐ ܠܢ ܓܘ ܡܒܪܙܢܐ ܘܓܘ ܪܒܐ ܛܘܦܣ̈ܐ ܐܚܪ̈ܢܐ. ܟܢܘܢܐ ܡܫܢܝ ܬܩܘܒܐ ܠܣܪܦܐ ܥܒܪ ܡܩܠܝܐ. ܐܝܬܠܢ ܐܘܐ ܡܫܢܝ ܬܩܘܒܐ، ܐܘܐ ܝܠܗ ܡܬܘ ܥܠ ܡܩܠܝܐ، ܥܠ ܡܫܚܢܢܐ. ܕܐܟܝ ܡܫܢܝ ܬܩܘܒܐ؟ ܡܢ ܕܐܘܐ ܡܫܚܢܢܐ ܠܕܐܘܐ ܡܩܠܝܐ. ܚܠܨ ܕܐܟܝ ܡܫܢܝ ܬܩܘܒܐ، ܡܘܕܝ ܝܠܗ ܒܪܝܐ؟ ܚܠܨ ܕܪܩ ܩܝܡܘܬܐ ܕܡܝܐ ܕܡܣܩܝܐ ܒܡܙܝܕܬܐ ܕܡܝܐ ܩܪܝܪܐ ܐܘ ܫܚܝܢܐ ܡܣܩܝܐ. ܕܐܟܝ ܫܚܠܦܚ ܠܗ، ܕܐܟܝ ܡܫܢܝ ܬܩܘܒܐ ܡܢ ܕܐܘܐ ܡܫܚܢܢܐ ܠܕܐܘܐ ܡܩܠܝܐ؟ ܚܠܨ ܡܘܕܝ ܒܥܒܕܚ ܠܗ؟ ܐܡܪܢ ܡܘܕܝ ܝܠܗ ܒܐܡܪܐ؟ ܚܠܨܐ ܕܪܓܐ ܕܚܡܝܡܘܬܐ ܕܡܝܐ. ܡܘܕܝ ܒܪܐ؟ ܚܠܨ، ܝܥܢܝ ܕܐܟܝ ܙܒܛܝ ܠܗ ܕܪܓܐ ܕܚܡܝܡܘܬܐ ܕܡܝܐ ܕܐܘܐ، ܕܐܟܝ ܙܒܛܝ ܠܗ ܕܪܓܐ ܕܚܡܝܡܘܬܐ ܕܝܗ؟ ܝܐ ܐܡܐ ܡܙܝܕܝ ܡܝܐ ܫܚܝܢܐ، ܝܐ ܐܡܐ ܡܙܝܕܝ ܡܝܐ ܩܪܝܪܐ. ܡܙܝܕܝ ܡܝܐ ܩܪܝܪܐ ܐܘ ܫܚܝܢܐ ܡܣܩܝܐ. ܐܝܬܠܢ ܫܡܫܐ ܡܫܚܢܐ ܠܓܘܫܡܘܟ. ܒܬ ܝܠܦܬ ܡܐ ܕܒܐܬܝܐ ܬܠܬܐ ܐܘܪ̈ܚܬܐ ܠܫܘܢܝܐ ܕܬܩܘܒܐ، ܝܠܗ ܡܡܛܝܢܬܐ ܘܛܥܢܬܐ ܘܙܠܓܢܬܐ. ܐܡܪܢ ܓܘ ܕܐܘܐ، ܐܘܐ ܡܩܠܝܐ ܕܐܟܝ ܫܚܢ؟ ܐܘܪܚܐ ܕܐܘܐ ܡܫܚܢܢܐ. ܐܘܐ ܝܠܗ ܡܘܬܒܐ ܒܪܫ ܚܕ ܡܢܕܝ ܕܡܫܚܢܐ، مثلا heater، ܡܫܢܝ ܬܩܘܒܐ ܡܢ ܕܐܘܐ ܠܕܐܘܐ ܡܩܠܝܐ. ܡܘܕܝ ܐܝܬ ܓܘ ܕܝܗ؟ ܐܬܝܢܐ ܐܘܐ ܣܪܦܐ ܫܚܢ. ܐܢ ܒܥܝܬ، مثلا ܒܬܪ ܡܐ ܫܚܢ، ܕܐܟܝ ܙܒܛܬ ܕܪܓܐ ܕܚܡܝܡܘܬܐ ܕܝܗ؟ ܝܐ ܐܡܐ ܡܙܝܕ ܡܝܐ ܫܚܝܢܐ، ܝܐ ܐܡܐ ܡܝܐ ܩܪܝܪܐ. ܐܝܬܠܢ ܬܠܬܐ ܐܘܪ̈ܚܬܐ ܕܡܫܢܝ ܒܝܗ ܚܡܝܡܘܬܐ. ܐܝ ܩܕܡܝܬܐ ܕܝܠܗ ܡܡܛܝܬܐ، ܛܥܢܬܐ، ܙܠܓܢܬܐ. ܬܐ ܐܝ ܩܕܡܝܬܐ ܡܡܛܝܬܐ ܕܚܡܝܡܘܬܐ. ܚܫܘܒ ܐܢܬ ܡܘܬܒ ܠܘܟ ܡܛܥܡܬܐ ܦܠܙܝܬܐ ܩܪܝܪܬܐ ܓܘ ܡܐܢܐ ܓܘܗ ܣܪܦܐ ܫܚܝܢܐ ܐܝܟ ܒܓܠܝܐ ܓܘ ܐܣܟܝܡܐ ܕ4. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕ4، ܐܝܬܠܢ ܐܘܐ ܣܪܦܐ، ܐܝܬܠܢ ܐܘܐ soup، ܐܘܐ ܫܘܪܒܐ، ܡܘܕܝ ܡܘܬܒ ܠܢ ܓܘ ܕܝܗ؟ ܡܛܥܡܬܐ. ܥܕܢܐ ܕܫܚܢ ܕܒܩܬ ܡܛܥܡܬܐ، ܐܦ ܐܢ ܠܐ ܗܘܐ ܐܗܐ ܕܒܩܐ ܓܘ ܣܪܦܐ. ܐܟܐ ܕܒܩܢܬܐ ܕܐܝܐ ܡܛܥܡܬܐ ܫܚܢܐ. ܐܦܢ ܕܐܝܐ ܠܐ ܚܕܪܝ ܠܗ ܓܘ ܕܐܘܐ soup، ܝܥܢܝ ܠܐ ܝܠܗ ܓܘ ܕܐܘܐ soup ܒܣ ܫܚܢܐ. ܕܐܟܝ ܫܚܢܐ؟ ܕܒܩܢܬܐ ܕܐܝܐ ܡܛܥܡܬܐ. ܦܝܫܐ ܡܛܥܡܬܐ ܟܡܝܠܘܬܐ ܫܚܢܬܐ ܒܥܠܬܐ ܕܡܡܛܝܬܐ ܕܚܡܝܡܘܬܐ. ܡܘܕܝ ܒܪܐ؟ ܕܐܟܝ ܝܠܗ ܫܚܢܐ ܠܐܟܐ؟ ܫܚܝܢܘܬܐ ܡܫܢܝܐ ܡܢ ܕܐܘܐ soup ܠܕܐܝܐ ܫܡܫܐ ܘܗܝܕܝ ܗܝܕܝ ܡܫܢܝܐ ܗܠ ܐܝܓܗ ܕܟܠܗ ܐܝܐ ܡܛܥܡܬܐ ܫܚܢܐ. ܕܐܟܝ ܒܪܐ ܠܗ؟ ܡܫܘܢܐ ܠܗ ܚܡܝܡܘܬܐ. ܕܐܟܝ ܡܫܘܢܐ ܠܗ ܚܡܝܡܘܬܐ؟ ܐܡܪܢ دائما ܚܡܝܡܘܬܐ ܡܫܢܝܐ ܡܢ ܓܘܫܡܐ ܕܐܝܬ ܠܗ ܕܪܓܐ ܕܚܡܝܡܘܬܐ ܥܠܝܬܐ ܠܓܘܫܡܐ ܕܐܝܬ ܠܗ ܕܪܓܐ ܕܚܡܝܡܘܬܐ ܟܘܦܬܐ. ܕܐܟܝ ܡܛܐ ܠܗ ܚܡܝܡܘܬܐ ܠܐܟܐ؟ ܩܪܝ ܠܗ ܫܡܐ ܕܝܗ ܡܡܛܝܬܐ ܕܚܡܝܡܘܬܐ. ܝܠܗ ܫܘܢܝܐ ܕܬܩܘܒܐ ܚܡܝܡܘܬܢܝܐ ܥܒܪ ܓܫܬܐ ܪܫܝܬܐ ܡܢ ܗܘܠܐ ܠܐܚܪܢܐ، ܐܘ ܓܘܝܐ ܬܘܠܐ ܒܝܬܐ ܐܝܟ ܕܓܫ ܠܗ ܓܘ ܡܛܥܡܬܐ ܒܐܣܟܝܡܐ ܕ4. ܡܘܕܝ ܝܠܗ ܡܡܛܝܬܐ ܕܚܡܝܡܘܬܐ؟ ܝܠܗ ܐܝܡܢ ܕܡܫܢܝ ܬܩܘܒܐ ܚܡܝܡܘܬܢܝܐ، ܐܝܡܢ ܕܩܝܬܝ ܬܪܝ ܓܘܫܡܐ ܒܚܕܕܐ، ܝܥܢܝ ܚܕ ܓܘܫܡܐ ܗܘ ܚܕ ܓܘܫܡܐ ܐܚܪܢܐ. مثلا ܕܝ ܐܝܐ ܡܛܥܡܬܐ ܗܘܠܗ ܓܘ ܕܐܘܐ soup، ܡܘܕܝ ܝܠܗ ܒܪܝܐ؟ ܡܫܢܘܝܐ ܬܩܘܒܐ ܡܢ ܕܐܘܐ soup ܠܕܐܝܐ ܡܛܥܡܬܐ. ܝܥܢܝ ܐܝܡܢ ܕܩܝܬܝ ܬܪܝ ܓܘܫܡܐ ܒܚܕܕܐ، ܡܨܬ ܐܝܐ ܡܛܥܡܬܐ ܠܐ ܕܪܬ ܗܘܐ ܠܗ ܓܘ ܕܐܘܐ soup، ܒܣ ܡܬܬ ܗܘܐ ܠܗ ܠܐܟܐ ܒܪܫ ܕܐܘܐ ܡܩܠܝܐ. ܗܪ ܡܫܢܝ ܗܘܐ ܬܩܘܒܐ ܚܡܝܡܘܬܢܝܐ ܡܢ ܕܐܘܐ ܡܩܠܝܐ ܠܕܐܝܐ ܡܛܥܡܬܐ. ܐܝ ܩܪܝ ܠܗ ܫܡܐ ܕܝܗ ܡܡܛܝܬܐ ܚܡܝܡܘܬܢܝܬܐ. ܡܘܕܝ ܝܠܗ؟ ܐܝܡܢ ܕܡܫܢܝ ܬܩܘܒܐ ܚܡܝܡܘܬܢܝܐ، ܐܝܡܢ ܓܝܫܬܝ، ܐܝܡܢ مباشر ܓܝܫܝ ܬܪܝ ܓܘܫܡܐ ܒܚܕܕܐ. ܝܢ ܚܕ ܓܘܫܡܐ، ܝܢ ܗܘܐ ܦܚܠܬܐ، ܐܝܡܢ ܕܩܝܬܝ ܬܪܝ ܗܘܠܐ ܒܚܕܕܐ، ܐܝܡܢ ܕܓܝܫܝ ܬܪܝ ܗܘܠܐ ܓܝܫܬܐ ܪܫܝܬܐ، ܝܥܢܝ ܩܝܬܝ ܒܚܕܕܐ، ܝܢ ܚܕ ܗܘܠܐ ܗܘ ܚܕ ܗܘܠܐ ܐܚܪܢܐ، ܕܐܟܝ ܕܐܝ ܡܛܥܡܬܐ ܐܬܐ ܠܗ ܓܘ ܕܐܘܐ soup. ܕܐܟܝ ܓܕܫ ܡܡܛܝܬܐ؟ ܥܕܢܐ ܕܓܝܫܝ ܓܘܫܡܐ ܡܚܕܕܐ، ܓܫܦܝ ܓܘܫܡܢܝܬܝܗܝ، ܒܘܬ ܐܗܐ ܡܫܢܝ ܬܩܘܒܐ ܚܡܝܡܘܬܢܝܐ ܡܢ ܗܘܠܐ ܡܪܐ ܕܪܓܐ ܕܚܡܝܡܘܬܐ ܪܡܢܬܐ ܠܗܘܠܐ ܡܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ. ܐܝܡܢ ܕܝܠܗ ܩܝܬܐ ܐܢܐ ܬܪܝ ܓܘܫܡܐ ܒܚܕܕܐ، ܡܘܕܝ ܝܠܗ ܒܪܝܐ ܬܡܐ؟ ܓܘܫܡܢܝܬܐ ܕܝܗܝ ܒܬ ܩܝܬܝ ܒܚܕܕܐ. ܘܡܘܕܝ ܒܪܐ؟ ܡܫܢܝ ܡܢ ܓܘܫܡܐ ܫܚܝܢܐ ܠܓܘܫܡܐ ܒܘܫ ܩܪܝܪܐ، ܝܥܢܝ ܓܘܫܡܐ ܕܝܠܗ ܕܪܓܐ ܕܚܡܝܡܘܬܐ ܕܝܗ ܒܘܫ ܪܡܢܬܐ ܠܓܘܫܡܐ ܕܝܠܗ ܕܪܓܐ ܕܚܡܝܡܘܬܐ ܕܝܗ ܒܘܫ ܟܘܦܢܬܐ. ܕܟܘܪ ܕܓܘܫܡܢܝܬܐ ܕܗܘܠܐ ܡܪܐ ܕܪܓܐ ܕܚܡܝܡܘܬܐ ܡܫܚܠܦܐ ܐܝܬ ܠܗ ܡܨܥܬ ܬܩܘܒܐ ܙܘܥܝܐ ܡܫܚܠܦܐ. أكيد ܐܡܪܝܢ ܟܠ ܓܘܫܡܐ ܐܝܬ ܠܗ ܓܘܫܡܢܝܬܐ. ܐܝܡܢ ܕܫܚܢ ܕܪܓܐ ܚܡܘܬܐ ܕܐܢܝ ܓܘܫܡܘܢܝܬ̈ܐ، ܝܥܢܝ ܣܘܪܗܒܐ ܕܐܢܝ ܓܘܫܡܘܢܝܬ̈ܐ ܟܐ ܙܝܕ حسب ܡܙܝܕܬܐ ܕܕܪܓܐ ܕܚܡܝܡܘܬܐ. فبالتالي ܓܘܫܡܘܢܝܬ̈ܐ ܕܟܠ ܗܘܠܐ ܐܝܬ ܠܗ ܕܪܓܐ ܕܚܡܘܬܐ ܡܫܚܠܦܐ ܡܢ ܓܘܫܡܘܢܝܬ̈ܐ ܕܚܕ ܗܘܠܐ ܐܚܪܢܐ. مثلا ܚܕ ܗܘܠܐ ܟܐ ܙܝܕ ܙܘܥܐ ܕܓܘܫܡܘܢܝܬ̈ܐ ܕܝܗ ܐܢ ܚܕܟܡܐ ܡܙܝܕ ܠܗ ܕܪܓܐ ܕܚܡܘܬܐ ܕܝܗ. ܐܝܬ ܠܢ ܚܕ ܓܘܫܡܐ ܐܚܪܢܐ ܠܐ، ܓܪܓ ܪܒܐ ܡܙܝܕ ܠܗ ܕܪܓܐ ܕܚܡܘܬܐ ܝܠܐ ܙܝܕ ܣܘܪܗܒܐ ܕܐܢܝ ܓܘܫܡܘܢܝܬ̈ܐ. فܙܘܥܐ ܕܓܘܫܡܘܢܝܬ̈ܐ ܕܟܠ ܗܘܠܐ ܝܠܗ ܡܫܚܠܦܐ ܡܢ ܗܘܠܐ ܐܚܪܢܐ. ܒܘܬ ܕܐܗܐ ܒܥܕܢܐ ܕܓܫܦܝ ܓܘܫܡܘܢܝܬ̈ܐ، ܢܝܫܢ̈ܐ ܕܓܘܫܡܘܢܝܬ̈ܐ ܡܪܐ ܡܨܥܐ ܕܬܘܩܒܐ ܙܘܥܝܐ ܥܠܝܐ ܠܬܘܩܒܐ ܕܓܘܫܡܘܢܝܬ̈ܐ ܡܪܐ ܡܨܥܐ ܕܬܘܩܒܐ ܙܘܥܝܐ ܟܘܦ. ܐܝܡܢ ܕܝܠܗ ܡܫܢܘܝܐ ܫܚܝܢܘܬܐ، ܐܝܡܢ ܕܝܠܗ ܩܝܬܐ ܕܬܪܝ ܓܘܫܡ̈ܐ ܒܚܕܕܐ ܐܡܪܝܢܝ، ܒܬ ܗܘܐ ܠܗ ܕܪܓܐ ܕܚܡܘܬܐ ܡܫܚܠܦܐ ܘܠܐ ܡܫܢܘܝܐ ܬܘܩܒܐ. ܕܐܟܝ ܝܠܗ ܡܫܢܘܝܐ ܐܝܐ ܚܡܝܡܘܬܐ ܡܢ ܓܘܫܡܐ ܠܓܘܫܡܐ؟ ܗܘ ܓܘܫܡܐ ܕܝܠܗ ܒܘܫ ܫܚܝܢܐ، ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ ܝܠܗ ܒܘܫ ܪܒܐ، فبالتالي ܬܘܩܒܐ ܙܘܥܝܐ ܕܝܗ ܝܠܗ ܒܘܫ ܥܠܝܐ. فܡܗܕܟ ܝܠܗ ܡܫܢܘܝܐ ܡܢ ܓܘܫܡܐ ܕܝܠܗ ܬܘܩܒܐ ܙܘܥܝܐ ܕܓܘܫܡܘܢܝܬ̈ܐ ܕܝܗ ܥܠܝܐ ܠܓܘܫܡܘܢܝܬ̈ܐ، ܠܗܘܠܐ ܕܝܠܗ ܬܘܩܒܐ ܙܘܥܝܐ ܕܓܘܫܡܘܢܝܬ̈ܐ ܕܝܗ ܒܘܫ ܟܘܦ. ܐܗܐ ܫܘܢܝܐ ܡܥܒܕ ܠܗ ܒܨܪܬܐ ܕܣܘܪܗܒܐ ܕܚܕܟܡܐ ܓܘܫܡܘܢܝܬ̈ܐ ܘܙܝܕܬܐ ܕܣܘܪܗܒܐ ܕܓܘܫܡܘܢܝܬ̈ܐ ܐܚܪ̈ܢܐ. أكيد ܐܝܡܢ ܕܝܠܗ ܩܝܬܐ ܕܬܪܝ ܓܘܫܡ̈ܐ ܒܚܕܕܐ، ܚܕ ܡܢܝܗܝ ܒܘܫ ܫܚܝܢܐ ܡܢ ܕܗܘ ܐܚܪܢܐ، ܗܘ ܫܚܝܢܐ ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ ܝܠܗ ܒܘܫ ܪܒܐ، ܗܘ ܐܚܪܢܐ ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ ܝܠܗ ܒܘܫ ܒܨܘܪܐ. فܐܝܡܢ ܕܝܠܗ ܩܝܬܐ ܒܚܕܕܐ ܘܡܫܢܘܝܐ ܫܚܝܢܘܬܐ ܡܢ ܫܚܝܢܐ ܠܩܪܝܪܐ، ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ ܗܘܠ ܡܫܚܠܘܦ. مثلا ܗܘ ܕܝܠܗ ܒܘܫ ܫܚܝܢܐ ܒܘܫ ܒܨܪ ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ، ܗܘ ܐܚܪܢܐ ܝܠܗ ܒܘܫ ܒܨܘܪܐ ܒܘܫ ܒܙܝܕܝ، لأن ܫܚܢܐ ܡܢ ܫܚܢ ܐܦ ܣܘܪܗܒܐ ܕܓܘܫܡܘܢܝܬ̈ܐ ܕܝܗ ܙܝܕ، ܘܬܘܩܒܐ ܙܘܥܝܐ ܕܝܗ ܙܝܕ. ܗܠ ܕܦܝܫ ܟܠ ܓܘܫܡܘܢܝܬ̈ܐ ܕܡܨܥܐ ܕܬܘܩܒܐ ܙܘܥܝܐ ܒܝܗܒܐ. ܗܠ ܐܝܓܗ ܕܬܪܬܝ ܫܚܢܝ نفس الشي، ܝܥܢܝ ܕܐܟܝ ܫܚܢܝ؟ ܐܡܪܢ ܣܘܪܗܒܐ ܕܓܘܫܡܘܢܝܬ̈ܐ ܙܝܕ، ܐܢ ܙܝܕ ܣܘܪܗܒܐ ܕܓܘܫܡܘܢܝܬ̈ܐ فܐܦ ܬܘܩܒܐ ܙܘܥܝܐ ܕܝܗ ܙܝܕ. ܐܙܠܚ ܡܡܛܝܢ̈ܐ ܘܠܐ ܡܡܛܝܢ̈ܐ. ܩܪܝ ܗܘܠܐ ܕܡܡܛܝ ܬܘܩܒܐ ܚܡܝܡܘܬܢܝܐ ܒܐܣܟܝܡܐ ܛܒܐ ܡܡܛܝܢ̈ܐ. ܐܝܬܠܢ ܚܕܟܡܐ ܗܘܠܐ ܡܡܛܝ ܛܒܐ ܠܚܡܝܡܘܬܐ. مثلا ܕܝܗ ܐܝܬܠܢ ܐܝܡܢ ܕܡܬܒܬ حديد، ܡܫܚܢܬ ܠܗ، فرق ܝܠܗ ܡܢ ܕܡܬܒܬ ܚܕ ܗܘܠܐ ܐܚܪܢܐ ܕܠܐ ܡܡܛܐ ܚܡܝܡܘܬܐ ܛܒܬܐ ܕܐܟܝ ܦܪܙܠܐ. فبالتالي ܦܪܙܠܐ ܝܠܗ ܡܡܛܝܢܐ ܛܒܐ. ܡܢ ܛܘܦܣܐ ܦܪܙܠܐ ܕܫܡܘܥܬܐ ܕܐܣܝܐ. ܚܙܚ ܫܡܘܥܬܐ ܕܐܣܝܐ ܝܠܗ ܡܡܛܝܢܬܐ ܛܒܬܐ، ܘܚܙܚ ܕܐܟܝ ܡܫܢܝܐ ܚܡܝܡܘܬܐ. ܡܫܢܝܐ ܬܘܩܒܐ ܚܡܝܡܘܬܢܝܐ ܡܢ ܓܘܫܡܐ ܫܚܝܢܐ ܕܫܡܘܥܬܐ ܩܪܝܪܬܐ، ܒܘܬ ܐܗܐ ܒܪܚܫܐ ܕܫܡܘܥܬܐ ܩܪܝܪܬܐ. ܐܝܡܢ ܕܓܝܫܐ ܫܡܘܥܬܐ ܠܓܘܫܡܘܟ، ܡܘܕܝ ܡܫܢܐ؟ ܐܡܪܢ ܡܫܢܐ ܬܘܩܒܐ ܚܡܝܡܘܬܢܝܐ ܡܢ ܓܘܫܡܘܟ ܠܕܐܝܐ ܫܡܘܥܬܐ، لأن ܓܘܫܡܘܟ ܝܠܗ ܒܘܫ ܫܚܝܢܐ، لأن ܕܪܓܐ ܕܚܡܝܡܘܬܐ ܕܓܘܫܡܘܟ ܝܠܗ ܒܘܫ ܪܡܢܬܐ ܡܢ ܕܪܓܐ ܕܚܡܝܡܘܬܐ ܕܐܝܐ ܫܡܘܥܬܐ. ܡܗܕܟ ܐܝܡܢ ܕܐܝܐ ܫܡܘܥܬܐ، ܐܝܐ سماعة ܐܝܡܢ ܕܩܝܬܐ ܒܓܘܫܡܘܟ، ܒܪܝܫܐ ܕܩܪܬ. ܦܝܫܝ ܡܫܡܘܥܐ ܗܘܠܐ ܕܠܐ ܡܡܛܝ ܬܘܩܒܐ ܚܡܝܡܘܬܢܝܐ ܒܐܣܟܝܡܐ ܛܒܐ، ܠܐ ܡܡܛܝܢܐ ܛܒܐ. ܐܝܬܠܢ ܚܕܟܡܐ ܓܘܫܡܐ ܐܚܪܢܐ، ܚܕܟܡܐ ܗܘܠܐ ܐܚܪܢܐ ܠܐ ܡܡܛܝ ܗܘܠܐ ܛܒܐ. ܚܕܟܡܐ ܡܢܝܗܝ ܡܡܛܝ ܛܒܐ، ܚܕܟܡܐ ܡܢܝܗܝ ܠܐ ܡܡܛܝ ܛܒܐ. ܡܡܛܝ ܒܣ ܠܐ ܕܐܟܝ ܕܐܢ ܡܡܛܝܢܐ. ܙܠܟܐ ܚܝܨܝܐ ܕܚܠܨ ܒܝܗ ܐܣܝܐ ܠܠܫܢܐ ܩܐ ܛܘܦܣܐ ܝܠܗ ܠܐ ܡܡܛܝܢܐ، ܫܒܘܩ ܕܝܠܗ ܗܘ ܘܫܡܘܥܬܐ ܓܘ ܕܪܓܐ ܕܚܡܝܡܘܬܐ ܝܬܝܒ. ܐܚܢܢ ܠܐ ܪܚܫܚ ܒܝܗ ܕܝܠܗ ܩܪܝܪܐ. ܐܚܬܝ ܐܣܝܐ ܐܝܬܠܗ ܙܠܟܐ ܩܝܣܝܐ. ܐܝܡܢ ܕܐܙܠܬ ܦܚܨ ܠܘܟ ܡܬܒ ܫܡܘܥܬܐ ܠܚܨܘܟ، ܦܚܨ ܠܘܟ ܘܡܬܒ ܙܠܟܐ ܩܝܣܝܐ ܟܦܘܡܘܟ، على مود ܐܦ ܐܝܐ ܦܚܨ ܠܘܟ. ܒܣ ܐܝܡܢ ܕܡܬܒ ܫܡܘܥܬܐ ܒܘܫ ܒܪܝܫܐ ܕܩܪܬܐ ܡܢ ܕܐܝܓܗ ܕܡܬܒ ܙܠܟܐ ܩܝܣܝܐ، لأن ܙܠܟܐ ܩܝܣܝܐ ܠܐ ܝܠܗ ܡܡܛܝܢܐ، ܠܐ ܝܠܗ ܡܡܛܝܢܐ ܛܒܐ. ܐܦܢ ܡܡܛܐ، ܡܡܛܐ ܚܡܝܡܘܬܐ، ܬܘܩܒܐ ܚܡܝܡܘܬܢܝܐ ܕܡܫܢܐ ܦܢܝܚܘܬܐ ܓܘܪܬܐ ܡܢ ܠܫܢܘܟ ܠܙܠܟܐ. ܐܚܢܢ ܐܡܪܝܢܝ ܕܐܟܝ ܝܠܗ ܫܚܢܐ ܫܡܘܥܬܐ؟ ܡܫܢܘܝܐ ܬܘܩܒܐ ܚܡܝܡܘܬܢܝܐ ܡܢ ܓܘܫܡܘܟ ܠܫܡܘܥܬܐ. ܦܙܠܟܐ ܡܫܢܝ ܚܡܝܡܘܬܐ ܥܠ ܕܝܗ، ܒܣ ܦܢܝܚܘܬܐ ܪܒܐ ܓܘܪܬܐ، ܗܝܕܝ ܗܝܕܝ ܡܫܢܝ ܚܡܝܡܘܬܐ ܡܢ ܠܫܢܘܟ ܠܕܐܘܐ ܙܠܟܐ. ܡܗܕܟ ܙܠܟܐ ܝܠܗ ܡܡܛܝܢܐ ܠܐ ܛܒܐ. ܐܝܬܠܢ ܕܐܘܐ ܣܘܪܓܕܐ ܩܕܡܝܐ، ܐܟ ܝܠܗ ܡܡܛܝܢܐ ܘܐܢܐ ܝܠܗ ܠܐ ܡܡܛܝܢܐ. ܐܢܐ ܝܠܗ ܛܘܦܣܐ ܠܡܡܛܝܢܐ ܘܐܢܐ ܝܠܗ ܛܘܦܣܐ ܠܠܐ ܡܡܛܝܢܐ. ܐܙܠܚ ܛܥܢܬܐ. ܐܘܪܚܐ ܬܪܝܢܬܐ ܕܫܘܢܝܐ ܬܘܩܒܐ ܚܡܝܡܘܬܢܝܐ ܝܠܗ ܛܥܢܬܐ. ܐܡܪܝܢܝ ܫܩܠܢ ܐܘܪܚܐ ܩܕܡܝܬܐ ܝܠܗ ܡܡܛܝܬܐ، ܘܡܡܛܝܬܐ ܒܬܪܝ ܐܝܟ ܡܡܛܝܢܐ ܛܒܐ ܘܡܡܛܝܢܐ ܚܡܝܡܘܬܢܝܐ ܘܠܐ ܡܡܛܝܢܐ ܚܡܝܡܘܬܢܝܐ. ܡܡܛܝܢܐ ܚܡܝܡܘܬܢܝܐ، ܐܢܝ ܕܡܡܛܝ ܚܡܝܡܘܬܐ، ܘܡܡܛܝܢܐ ܝܠܗ ܐܢܐ ܕܡܡܛܝ ܚܡܘܬܐ ܒܣܟܝܡܐ ܛܒܐ، ܠܐ ܡܡܛܝܢܐ ܐܢܐ ܠܐ ܡܡܛܝ ܚܡܘܬܐ ܒܣܟܝܡܐ ܛܒܐ. ܬܪܝܢܬܐ ܝܠܗ ܛܥܢܬܐ. ܐܘܪܚܐ ܬܪܝܢܬܐ ܘܫܘܢܝܐ ܕܬܘܩܐ ܚܡܘܬܢܝܐ ܝܠܗ ܛܥܢܬܐ. ܚܙܚ ܡܘܕܝ ܝܠܗ ܛܥܢܬܐ. ܫܘܢܝܐ ܠܬܘܩܦܐ ܕܚܡܝܡܘܬܐ ܒܡܨܥܬ ܙܘܥܐ ܕܕܩܬܐ ܕܫܟܠܐ ܐܘ ܗܘܦܐ. ܐܟܐ ܕܐܟܝ ܡܫܢܐ ܬܘܩܦܐ؟ ܙܘܥܐ ܕܕܩܬܐ ܕܫܟܠܐ ܐܘ ܗܘܦܐ. ܐܝܐ ܦܝܫܐ ܒܒܠܘܟܘܢ. ܛܥܢܬܐ ܠܐ ܝܠܗ ܕܐܟܝ ܡܡܛܝܬܐ. ܛܥܢܬܐ ܓܪܓ ܗܘܐ ܫܘܢܝܐ ܕܬܘܩܦܐ ܒܙܘܥܐ ܕܓܘܫܡܝܬܐ ܕܫܟܠܐ ܐܘ ܗܘܦܐ. ܕܒܐܣ ܫܩܠܚ ܕܗܘ ܐܣܟܝܡܐ ܕܚܡܫܐ، ܚܙܚ ܕܐܟܝ ܡܒܪܝܐ ܛܥܢܬܐ. ܒܥܕܢܐ ܕܛܪܬ ܚܡܝܐ ܓܘ ܡܐܢܐ ܫܩܠ ܙܘܥܐ ܕܡܘܬ ܚܘܕܪܢܝܐ ܒܥܠܬܐ ܕܛܥܢܬܐ. ܐܝܡܢ ܕܛܪܬ ܚܡܝܐ ܡܘܕܝ ܒܪܐ؟ ܙܘܥܐ ܚܘܕܪܢܝܐ. ܐܣܩܝ ܘܨܠܝ، ܐܣܩܝ ܘܨܠܝ، ܝܥܢܝ ܡܦܪܬ ܠܗ. ܚܙܚ ܡܘܕܝ ܝܠܗ ܒܪܝܬܐ ܠܣܩܐ ܘܨܠܝܐ ܘܕܐܟܝ ܒܪܝܐ ܛܥܢܬܐ. ܡܝܐ ܓܘ ܐܫܬܐ ܕܡܐܢܐ ܡܘܬܒܐ ܥܠ ܟܢܘܢܐ ܦܝܫܝ ܫܚܝܢܐ. ܘܒܗܝ ܟܢܘܢܐ ܓܝܫܐ ܠܐܫܬܐ ܕܡܐܢܐ ܕܡܡܛܝܬܐ. ܐܝܬܠܢ ܐܘܐ ܡܐܢܐ ܘܠܡܠܝܐ ܡܝܐ، ܘܐܘܐ ܡܐܢܐ ܘܠܡܘܬܒܐ ܪܫ ܟܢܘܢܐ. ܐܘܐ ܟܢܘܢܐ ܝܠܗ ܓܝܫܐ ܒܐܘܐ ܡܐܢܐ. ܦܡܝܐ ܐܬܐ ܠܗ ܐܠܬܚ ܡܘܕܝ ܒܪܐ ܒܝܗܝ؟ ܐܘܐ ܟܢܘܢܐ ܡܫܚܢ ܠܐܘܐ ܡܐܢܐ، ܘܐܘܐ ܡܐܢܐ ܡܫܚܢ ܠܡܝܐ ܐܬܐ ܠܗ ܠܬܚܬ. ܥܕܢܐ ܕܫܚܢܝ ܡܝܐ ܦܝܫܝ ܒܨܘܪܐ ܕܚܝܨܘܬܐ، ܘܒܥܠܬܐ ܕܓܘܫܡܘܢܝܬܐ ܡܪܐ ܬܘܩܦܐ ܒܘܫ ܥܠܝܐ ܪܚܩܢܝ. ܐܢܐ ܡܝܐ ܐܬܐ ܠܗ ܐܠܬܚ ܡܘܕܝ ܒܪܐ ܒܝܗܝ؟ ܫܚܢܝ. ܡܢ ܫܚܢܝ ܚܝܨܘܬܐ ܕܝܗ ܦܝܫܐ ܒܨܘܪܬܐ. ܘܡܘܕܝ ܒܪܐ؟ ܗܘܐ ܠܗ ܬܘܩܦܐ ܥܠܝܐ. ܡܢ ܗܘܐ ܠܗ ܬܘܩܦܐ ܥܠܝܐ، ܒܪܚܩܢܝ، ܣܒܒ ܐܡܝܪܢ ܟܠ ܓܘܫܡܐ ܕܙܝܕܐ ܕܪܓܐ ܚܡܘܬܐ ܕܝܗ ܡܬܚ. ܦܐܢܐ ܡܝܐ ܡܘܕܝ ܦܝܫܝ؟ ܦܝܫܝ فقاعات ܦܣܝܐ، ܡܬܚܝ. ܪܝ ܡܝܐ ܫܚܝܢܐ ܥܒܪ ܡܝܐ ܒܘܫ ܩܪܝܪܐ ܘܒܘܫ ܚܝܨܐ ܠܥܠ ܡܢܗ. ܣܒܒ ܐܡܝܪܢ ܡܝܐ ܐܝܡܢ ܕܫܚܢܝ ܚܝܨܘܬܐ ܕܝܗ ܦܝܫܐ ܟܘܦܬܐ. ܦܡܢ ܦܝܫܐ ܚܝܨܘܬܐ ܕܝܗ ܟܘܦܬܐ، ܥܓܪܐ ܕܐܢܐ ܒܘܒܓܝܬܐ ܦܐܫ ܓܘܪܐ. ܠܐܢ ܡܢܕܝ ܕܫܚܢ ܐܡܝܪܢ ܡܬܚ. ܡܬܚ ܦܐܫ ܥܓܪܐ ܕܝܗܝ ܓܘܪܐ. ܡܘܕܝ ܒܥܒܕܝ؟ ܥܒܪܝ ܓܘ ܓܘ ܕܐܢܝ ܐܟܐ ܡܝܐ ܒܘܫ ܫܚܝܢܐ. ܟܡܐ ܕܪܝܡܬ ܝܠܗ ܒܘܫ ܩܪܝܪܐ، ܥܒܪܝ ܓܘ ܓܘܝܗܝ، ܘܒܘܫ ܚܝܨܐ ܠܥܠ ܡܢܗ. ܐܟܐ ܚܝܨܘܬܐ ܦܝܫܐ ܟܘܦܬܐ، ܐܢܐ ܡܝܐ ܐܬܐ ܠܗ ܠܥܠ ܚܝܨܘܬܐ ܕܝܗ ܝܠܗ ܒܘܫ ܪܒܬܐ. ܡܕܟ ܐܢܐ ܝܠܗ ܒܪܝܡܐ ܠܐܢ ܚܝܨܘܬܐ ܕܝܗ ܦܝܫܐ ܟܘܦܬܐ. ܥܠ ܫܛܚܐ ܒܨܪܐ ܕܪܓܐ ܕܚܡܘܬܐ ܕܡܝܐ ܫܚܝܢܐ، ܒܘܬ ܐܗܐ ܒܩܪܒܢܝ ܓܘܫܡܘܢܝܬܐ ܘܙܝܕܐ ܚܝܨܘܬܐ. ܐܟܐ ܡܘܕܝ ܒܪܐ؟ ܕܐܟܝ ܝܠܗ ܚܝܨܘܬܐ ܕܝܗܝ؟ ܐܢܐ ܡܝܐ ܠܐܟܐ ܝܠܗ ܒܘܫ ܩܪܝܪܐ ܡܢ ܡܝܐ ܕܠܐܟܐ. ܚܝܨܘܬܐ ܕܝܗܝ ܝܠܗ ܥܠܝܬܐ. ܐܝܡܢ ܕܝܠܗ ܪܝܡܐ ܐܢܐ ܒܘܒܓܝܬܐ ܐܡܝܪܢ ܪܝܡܝ ܠܐܢ ܚܝܨܘܬܐ ܐܟܐ ܟܘܦܬܐ ܐܟܐ ܗܘܝܐ ܪܡܢܬܐ. ܐܝܡܢ ܕܝܠܗ ܣܩܐ ܠܐܟܐ ܚܝܨܘܬܐ ܥܠܝܬܐ، ܐܦ ܕܪܓܐ ܕܚܡܘܬܐ ܕܡܝܐ ܠܐܟܐ ܝܠܗ ܒܘܫ ܟܘܦܢܬܐ. ܦܡܘܕܝ ܒܪܐ؟ ܚܕܐ ܓܗܐ ܐܚܪܬܐ، ܐܡܝܪܢ ܓܘܫܡܐ ܬܘ ܕܪܓܐ ܕܚܡܘܬܐ ܕܟܘܦܢܬܐ، ܐܢܐ ܓܘܫܡܘܢܝܬܐ ܡܩܪܒܢܝ ܠܐܚܕܕܐ. ܘܙܝܕܐ ܚܝܨܘܬܐ. ܡܢ ܙܝܕܐ ܚܝܨܘܬܐ، ܚܕܐ ܓܗܐ ܐܚܪܬܐ ܒܛܡܪܝ ܐܢܐ ܡܝܐ ܘܒܨܠܝ ܐܠܬܚ، ܚܕܐ ܓܗܐ ܐܚܪܬܐ ܫܚܢܝ ܘܗܕܟ. ܘܦܬܠܐ ܘܡܫܪܝܐ ܕܘܪܬܐ ܚܕܬܐ. ܐܘܐ ܙܘܥܐ ܚܘܕܪܢܝܐ ܐܝܡܢ ܕܝܠܗ ܣܩܐ ܡܝܐ ܘܨܠܝܐ، ܣܩܐ ܘܨܠܝܐ. ܙܘܥܐ ܚܘܕܪܢܝܐ ܠܫܟܠܐ ܐܘ ܗܘܦܐ ܦܠܛܐ ܠܚܘܠܦܐ ܕܚܝܨܘܬܐ ܦܠܛܐ ܡܢ ܚܠܦܐ ܓܘ ܕܪܓܐ ܕܚܡܘܬܐ، ܩܪܝ ܠܦ̈ܐ ܕܛܥܢܬܐ. ܠܦ̈ܐ ܕܛܥܢܬܐ. ܐܢܐ ܝܠܗ ܠܦ̈ܐ ܪܝܡܐ ܘܨܠܝܐ. ܕܐܟܝ ܝܠܗ ܪܝܡܐ ܐܡܪܝܢܝ؟ ܗܘ ܠܫܚܢܐ ܚܝܨܘܬܐ ܕܝܗ ܦܝܫܐ ܒܨܘܪܬܐ، ܣܩܐ ܠܥܠ ܚܝܨܘܬܐ ܝܠܗ ܥܠܝܬܐ، ܘܐܢܐ ܡܝܐ ܝܠܗ ܒܘܫ ܩܪܝܪܐ. ܚܕܐ ܓܗܐ ܐܚܪܬܐ، ܓܘܫܡܘܢܝܬܐ ܡܩܪܒܘܢܐ ܠܐܚܕܕܐ، ܨܠܝܐ. ܙܘܥܐ ܕܐܢܐ، ܐܘܐ ܙܘܥܐ ܚܘܕܪܢܝܐ ܕܫܟܠܐ ܘܗܘܦܐ، ܡܘܕܝ ܝܠܗ ܒܪܝܐ؟ ܙܘܥܐ ܚܘܕܪܢܝܐ، ܠܐܢܗ ܝܠܗ ܦܝܫܐ ܫܘܚܠܦܐ ܓܘ ܚܝܨܘܬܐ، ܘܐܘ ܫܘܚܠܦܐ ܓܘ ܚܝܨܘܬܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܕܪܓܐ ܕܚܡܘܬܐ. ܡܢ ܕܝܠܗ ܙܝܕܐ ܕܪܓܐ ܕܚܡܘܬܐ ܕܝܗ ܚܝܨܘܬܐ ܝܠܗ ܦܝܫܐ ܒܨܘܪܬܐ. ܡܢ ܕܝܠܗ ܒܨܪܐ ܕܪܓܐ ܕܚܡܘܬܐ ܕܝܗ ܚܝܨܘܬܐ ܦܝܫܐ ܥܠܝܐ. ܦܐ ܐܝܐ ܦܬܠܬܐ ܩܪܝ ܠܗ ܫܡܐ ܕܝܗ ܠܦ̈ܐ ܕܛܥܢܬܐ، ܘܗܘܝܐ ܒܣ ܫܟܠܐ ܘܗܘܦܐ. ܙܠܓܢܬܐ. ܐܝܬܠܢ ܐܘܪܚܐ ܬܠܝܬܝܬܐ ܠܫܘܢܝܐ ܕܬܘܩܦܐ ܚܡܘܬܢܝܐ ܝܠܗ ܙܠܓܢܬܐ. ܚܙܚ ܕܐܟܝ ܗܘܝܐ ܙܠܓܢܬܐ. ܝܢ ܫܘܢܝܐ ܕܬܘܩܦܐ ܒܐܣܟܝܡܐ ܕܠܦܐ ܟܗܪܘܡܓܢܛܝܣܝܐ. ܕܐܟܝ ܗܘܝܐ ܙܠܓܢܬܐ؟ ܐܢ ܡܫܢܝ ܠܦ̈ܐ ܒܐܣܟܝܡܐ ܕܠܦܐ ܟܗܪܘܡܓܢܛܝܣܝܐ. ܕܐܟܝ ܗܘܐ؟ ܡܘܕܝ ܝܠܗ ܩܨܕܢ ܫܘܢܝܐ ܕܬܘܩܦܐ ܒܐܣܟܝܡܐ ܕܠܦܐ ܟܗܪܘܡܓܢܛܝܣܝܐ؟ ܡܘܕܝ ܝܠܗ ܠܦܐ ܟܗܪܘܡܓܢܛܝܣܝܐ؟ ܒܗܪܐ ܡܬܚܙܝܢܐ، ܐܘ ܒܗܪܐ ܕܚܙܚ ܠܗ، ܝܢ ܙܠܓܐ ܕܚܘܬ ܣܡܘܩܐ. ܝܢ ܙܠܓܐ ܕܚܘܬ ܣܡܘܩܐ. ܐܝܬܠܢ ܓܘ ܕܐܘܐ heater. ܚܙܚ ܕܐܟܝ ܡܫܢܐ ܬܘܩܦܐ. ܘܠܡܪܐ ܒܗܦܟܐ ܕܡܡܛܝܬܐ ܘܠܦ̈ܐ ܕܛܥܢܬܐ ܡܨܝܢܬܐ ܝܠܗ ܠܙܠܓܐ ܡܫܢܝܬܐ ܕܬܘܩܦܐ ܥܒܪ ܓܘܫܡܘܢܝܬܐ ܬܘܠܐ ܐܘ ܥܒܪ ܣܦܘܩܝܐ. ܓܘ ܡܡܛܝܬܐ ܘܠܦ̈ܐ ܕܛܥܢܬܐ، ܫܢܝܬܐ ܕܬܘܩܦܐ ܠܐ ܗܘܝܐ ܥܒܪ ܓܘ ܫܡܘܢܝܬܐ ܝܢ ܣܦܘܩܝܐ. ܐܟܐ ܠܐ. ܙܠܓܢܬܐ ܡܨܝܐ ܡܫܢܝܐ ܬܘܩܦܐ ܥܒܪ ܓܘ ܫܡܘܢܝܬܐ ܝܢ ܥܒܪ ܣܦܘܩܝܐ، ܕܐܟ ܕܐܘܐ ܗܝܬܪ. ܡܘܕܝ ܠܘܕ ܐܘܐ ܐܬܐ ܠܗ ܐܬܝ ܠܝܦܚ ܕܐܢܐ؟ ܡܨܐ ܡܫܢܐ ܠܢ ܬܘܩܦܐ ܩܡܝܡܘܬܢܝܐ ܡܢ ܒܗܪܐ ܕܦܠܛ ܡܢܝܗܝ. ܐܢܐ ܠܝܦܐ، ܐܢܐ ܬܐܠܐ، ܡܘܕܝ ܥܒܕܝ؟ ܟܐ ܡܫܚܢܝ ܠܗ ܩܘܒܐ. ܐܝܡܢ ܕܐܠܡܪܐ ܬܐܠܐ ܐܘܦܢܝܐ ܠܗܕܐ ܡܫܚܢܢܐ، ܡܫܚܢ ܠܩܘܒܐ ܡܢܬܢܐܝܬ. ܕܐܟܝ ܡܫܚܢܐ؟ ܡܢ ܒܗܪܐ ܕܦܠܛ ܡܢܝܗܝ. ܡܢ ܒܗܪܐ ܕܦܠܛ ܡܢܝܗܝ ܘܡܢ ܕܐܢܐ ܙܠܓܐ ܕܣܡܘܩܐ. ܣܒܒ ܐܚܢܢ ܐܡܪܝܢ ܙܠܓܢܬܐ ܡܘܕܝ ܝܠܗ؟ ܐܝܡܢ ܕܡܫܢܐ ܬܘܩܦܐ ܐܝܟ ܠܦܐ ܟܗܪܘܡܓܢܛܝܣܝܐ، ܠܐ ܠܦܐ ܛܥܢܬܐ، ܐܝܬܠܢ ܠܦܐ ܟܗܪܘܡܓܢܛܝܣܝܐ. ܠܦܐ ܟܗܪܘܡܓܢܛܝܣܝܐ ܐܝܢܝ ܝܠܗ؟ ܒܗܪܐ ܡܬܚܙܝܢܐ ܘܙܠܓܐ ܕܚܘܬ ܣܡܘܩܐ، ܕܐܟ ܕܐܘܐ ܗܝܬܪ. ܐܘܐ ܒܗܪܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܕܐܝܟܐ ܝܠܗ ܦܠܛܐ ܐܘܐ ܒܗܪܐ؟ ܡܢ ܕܐܢܐ ܬܐܠܐ ܐܬܝ ܠܗ ܠܝܦܐ، ܘܕܐܟܝ ܝܠܗ ܡܫܚܘܢܐ؟ ܡܢ ܕܐܘܐ ܒܗܪܐ ܘܡܢ ܕܐܢܐ ܙܠܓܐ ܕܚܘܬ ܣܡܘܩܐ. ܐܝܬܠܢ ܙܠܓܢܬܐ ܘܒܕܝܩܘܬܐ ܕܫܚܝܢܘܬܐ ܐܘ ܣܡܪܬܐ ܕܚܡܝܡܘܬܐ ܝܢ ܚܙܢܬܐ ܕܚܡܝܡܘܬܐ. ܦܠܚ ܟܣܝܐ ܐܪܝܐ ܐܝܟ ܓܘܕܢܐ ܕܒܬܘ̈ܬܐ ܙܓܘܓܝܬܢܝ̈ܐ. ܐܝܬܠܢ ܚܕܟܡܐ ܒܬܘ̈ܬܐ ܝܠܗ ܡܛܘܪܣܐ ܡܢ ܙܓܘܓܝܬܐ. ܐܚܢܢ ܝܕܥܚ ܙܓܘܓܝܬܐ ܐܝܡܢ ܕܝܡܚ ܒܗܪܐ ܕܫܡܫܐ ܐܠܗ ܟܐ ܫܚܢܐ. ܕܐܟܝ ܝܠܗ ܫܚܢܐ؟ لأنه ܝܠܗ ܚܙܢܐ، ܬܘܩܦܐ ܚܙܢܐ ܕܚܡܝܡܘܬܐ. ܫܒܩ ܠܒܗܪܐ ܕܫܡܫܐ ܡܬܚܙܝܢܐ ܦܝܕܐ ܥܒܪܐ. ܙܓܘܓܝܬܐ ܫܒܩ ܠܒܗܪܐ ܕܫܡܫܐ ܥܒܪ ܡܢ ܕܝܗ. ܒܣ ܓܘ ܥܒܪܬܐ ܕܝܗ ܐܦ ܣܡܪܐ ܬܘܩܦܐ. ܐܠܐ ܐܦ ܒܬܘ̈ܬܐ ܙܓܘܓܝܬܐ ܣܡܪܝ ܬܘܩܦܐ ܒܚܡܝܡܘܬܢܝܐ ܘܢܛܪܝ ܥܠ ܫܚܝܢܘܬܐ ܓܘܗ. ܟܐ ܢܛܪܝ ܠܬܘܩܦܐ ܚܡܝܡܘܬܢܝܐ ܘܡܘܕܝ ܐܚܪܢܐ؟ ܐܦ ܫܚܝܢܘܬܐ. ܬܘܩܦܐ ܚܡܝܡܘܬܢܝܐ ܦܐܫ ܢܛܝܪܐ ܘܐܦ ܬܘܩܦܐ ܚܡܝܡܘܬܢܝܐ. ܐܡܪܝܢ ܐܦ ܟܣܝܐ ܐܪܝܐ ܕܐܝ ܐܪܥܐ ܝܠܗ ܦܠܚܐ ܕܐܟ ܒܬ̈ܐ ܕܙܓܘܓܝܬܐ. ܚܙܚ ܕܐܟܝ ܦܠܚ ܟܣܝܐ ܐܪܝܐ ܕܐܟ ܙܓܘܓܝܬܐ، ܣܒܒ ܐܡܪܝܢ ܐܚܢܢ ܙܓܘܓܝܬܐ ܐܝܡܢ ܕܝܠܗ ܡܚܝܐ ܫܡܫܐ ܐܠܗ، ܐܝܡܢ ܕܝܠܗ ܡܚܝܐ ܒܗܪܐ ܕܫܡܫܐ ܐܠܗ، ܘܠܐ ܚܙܢܐ ܬܘܩܦܐ ܚܡܝܡܘܬܢܝܐ ܘܚܙܢܐ ܐܦ ܫܚܝܢܘܬܐ. ܘܐܦ ܐܢܐ ܙܓܘܓܝܬܢܝܐ، ܐܦ ܐܝ ܙܓܘܓܝܬܐ ܘܠܐ ܚܙܢܐ ܬܘܩܦܐ ܚܡܝܡܘܬܢܝܐ ܘܐܦ ܐܝ ܝܠܗ ܫܚܢܐ. ܗܕܟ ܣܡܪ ܟܣܝܐ ܐܪܝܐ ܬܘܩܦܐ ܚܡܝܡܘܬܢܝܐ. ܐܦ ܟܣܝܐ ܐܪܝܐ ܣܡܪ، ܟܐ ܚܙܢ ܬܘܩܦܐ ܚܡܝܡܘܬܢܝܐ. ܚܙܚ ܕܐܟܝ ܒܪܝܐ ܐܝ ܥܡܠܝܬܐ. ܥܡܠܝܬܐ ܕܚܙܢ ܟܣܝܐ ܐܪܝܐ ܠܬܘܩܦܐ ܚܡܝܡܘܬܢܝܐ ܩܪܝܐ ܒܕܝܩܘܬܐ ܕܫܚܝܢܘܬܐ. ܒܕܝܩܘܬܐ ܕܫܚܝܢܘܬܐ. ܐܡܪܝܬܘܢ ܣܡܪ ܟܣܝܐ ܐܪܝܐ ܬܘܩܦܐ ܚܡܝܡܘܬܢܝܐ، ܐܝ ܥܡܠܝܬܐ ܦܝܫܐ ܩܪܝܬܐ ܒܕܝܩܘܬܐ ܕܫܚܝܢܘܬܐ. ܐܝܬܠܢ ܐܠܡܪܐ ܐܢ ܠܐ ܣܡܪ ܗܘܐ ܟܣܝܐ ܐܪܝܐ ܬܘܩܦܐ ܚܡܝܡܘܬܢܝܐ ܒܗܕܝ ܐܘܪܚܐ، ܒܬ ܕܥܪ ܗܘܐ ܣܘܓܐ ܕܬܘܩܦܐ ܕܫܡܫܐ ܠܪܩܝܥܐ ܒܪܝܐ ܘܐܪܥܐ ܦܘܝܐ ܗܘܐ ܟܘܟܒܐ ܩܪܝܪܬܐ ܠܐ ܚܫܝܚܬܐ ܠܚܝܘܬܐ. ܐܚܢܢ ܐܝܬܠܢ ܓܘ ܟܣܝܐ ܐܪܝܐ، ܐܘ ܟܣܝܐ ܐܪܝܐ ܟܐ ܚܙܢ ܬܘܩܦܐ ܕܐܬܐ، ܬܘܩܦܐ ܫܡܫܝܐ، ܟܐ ܚܙܢ ܬܘܩܦܐ ܕܐܬܐ ܡܢ ܫܡܫܐ. ܐܢ ܠܐ ܚܙܢ ܗܘܐ ܠܗ، ܫܒܩ ܗܘܐ ܠܗ ܓܘ ܟܣܝܐ ܐܪܝܐ ܕܐܪܥܐ، ܥܒܪ ܗܘܐ ܓܘܗ ܕܐܪܥܐ ܘܦܝܕ ܗܘܐ ܘܐܪܥܐ ܠܐ ܫܚܢܐ ܗܘܐ، ܦܘܝܐ ܚܕ ܟܘܟܒܐ ܠܐ ܩܪܝܪܐ ܘܗܝܟ ܠܐ ܗܘܝܐ ܚܫܝܚܬܐ ܠܚܝܘܬܐ. ܒܣ ܐܝܬܠܢ ܟܣܝܐ ܐܪܝܐ ܕܐܪܥܐ، ܐܝܡܢ ܕܝܡܚ ܬܘܩܦܐ ܚܡܝܡܘܬܢܝܐ ܐܠܗ، ܟܐ ܣܡܪ ܬܘܩܦܐ ܚܡܝܡܘܬܢܝܐ ܘܫܒܩ ܠܗ ܠܐܪܥܐ ܕܫܚܢܐ. ܐܢ ܐܘ ܟܣܝܐ ܐܪܝܐ ܠܐ ܚܙܢ ܗܘܐ ܠܗ ܬܘܩܦܐ ܚܡܝܡܘܬܢܝܐ ܕܐܬܝܐ ܡܢ ܫܡܫܐ، ܐܪܥܐ ܦܘܝܐ ܗܘܐ ܩܪܝܪܬܐ. ܚܙܚ ܕܐܟܝ ܒܪܐ ܟܣܝܐ ܐܪܝܐ، ܐܝܢܝ ܡܫܚܢܐ، ܝܥܢܝ ܕܐܟܝ ܫܚܢܐ ܐܪܥܐ، ܡܘܕܝ ܕܓܘ ܟܣܝܐ ܐܪܝܐ ܕܝܠܗ ܚܙܢܐ ܬܘܩܦܐ ܕܫܡܫܐ. ܣܡܪ ܟܣܝܐ ܐܪܝܐ ܬܘܩܦܐ ܕܫܡܫܐ ܒܥܠܬܐ ܕܗܘܦ̈ܐ ܫܚܝܢ̈ܐ، ܐܝܟ ܗܘܓܐ ܕܡܝ ܘܬܪܝ أكسيد كربون، ميثان، ܝܠܗ ܗܘܦ̈ܐ ܕܣܡܪܝ ܬܘܩܦܐ ܒܣܟܝܡܐ ܛܒܐ. ܡܘܕܝ ܐܝܬܠܢ ܓܘ ܟܣܝܐ ܐܪܝܐ؟ ܐܝܬܠܢ ܡܢܝܢܐ ܡܢ ܗܘܦ̈ܐ. ܐܢܐ ܗܘܦ̈ܐ ܫܚܝܢ̈ܐ، ܫܘܠܐ ܕܐܢܐ ܗܘܦ̈ܐ ܟܐ ܚܙܢܝ ܠܗ، ܕܐܟܝ ܕܐܡܪܚ ܟܐ ܡܝܨܝ ܠܗ ܬܘܩܦܐ ܕܫܡܫܐ ܘܟܐ ܫܒܩܝ ܠܗ ܠܐܪܥܐ ܕܫܚܢܐ. ܡܘܕܝ ܝܠܗ ܐܢܐ ܗܘܦ̈ܐ؟ ܗܘܓܐ ܕܡܝ ܘܬܪܝ أكسيد كربون، ميثان. ܐܠܐ ܪܡܘܬܐ ܕܦܚܡܘܝܬ̈ܐ ܕܠܚܝ ܠܝܕܘܥܐ، ܟܕ ܡܥܒܕ ܠܣܡܪܬܐ ܟܡܝܬܐ ܓܘܪܬܐ ܪܒܬܐ ܡܢ ܬܘܩܦܐ، ܘܐܗܐ ܫܒܩ ܠܐܪܥܐ ܝܬܝܪ ܫܚܝܢܬܐ. ܒܣ ܐܝܡܢ ܕܝܠܗ ܪܝܡܐ نسبة ܕܫܚܝܢܘܬܐ ܕܐܪܥܐ، ܝܥܢܝ ܐܢܐ ܗܘܦ̈ܐ، ܐܝܡܢ ܕܝܠܗ ܪܒܐ ܡܫܚܘܢܐ ܠܟܣܝܐ ܐܪܝܐ ܕܐܪܥܐ، ܐܘܐ ܡܢܕܝ ܫܒܩ ܠܗ ܝܕܘܥܐ ܕܦܝܫܐ ܠܩܠܩ ܠܕܗܘ ܡܢܕܝ، ܣܒܒ ܐܢ ܫܚܢܐ ܫܝ ܐܪܥܐ ܪܒܐ، ܠܐ ܗܘܝܐ ܚܫܝܚܬܐ ܠܚܝܘܬܐ. ܒܘܬ ܐܗܐ، ܐܝܡܢ ܕܣܡܪܐ ܟܣܝܐ ܐܪܝܐ ܟܡܝܬܐ ܪܒܬܐ ܡܢ ܬܘܩܦܐ، ܐܘܐ ܬܘܩܦܐ ܫܒܩ ܠܐܪܥܐ ܕܫܚܢܐ ܒܘܫ ܪܒܐ. ܐܝܬܠܢ ܫܪܪ. ܘܠܡܪܐ ܡܐ ܝܠܗ ܒܕܝܩܘܬܐ ܕܫܚܝܢܘܬܐ. ܟܬܒܝܬܘܢ: ܒܕܝܩܘܬܐ ܕܫܚܝܢܘܬܐ ܝܠܗ ܣܡܪܬܐ ܕܟܣܝܐ ܐܪܥܝܐ ܠܐܪܥܐ ܡܢܬܐ ܡܢ ܬܘܩܦܐ ܚܡܝܡܘܬܢܝܐ ܐܬܝܢܐ ܡܢ ܫܡܫܐ ܒܬܪ ܕܥܪܬܐ ܡܢ ܐܪܥܐ. ܝܥܢܝ ܐܘܐ ܬܘܩܦܐ ܚܡܝܡܘܬܢܝܐ ܕܐܬܐ ܡܢ ܫܡܫܐ ܡܚܐ ܠܐܪܥܐ ܘܚܕܐ ܓܗܐ ܐܚܪܬܐ ܝܕܥܪ. ܝܚܙܢܐ ܠܗ ܘܝܕܥܪ. ܐܢ ܠܐ ܚܙܢܐ ܗܘܐ ܠܗ، ܐܢ ܠܐ ܣܡܪܐ ܗܘܐ ܠܗ، ܒܥܝܕ ܗܘܐ ܡܢܗ ܡܢ ܕܐܪܥܐ ܘܐܪܥܐ ܠܐ ܫܚܢܐ ܗܘܐ. ܕܐܟ ܕܐܘܐ ܐܣܟܝܡܐ ܕ7 ܫܪܚ ܠܢ ܚܙܚ ܕܐܟܝ ܥܒܕ ܒܕܝܩܘܬܐ ܕܫܚܝܢܘܬܐ. ܘܠܡܪܐ ܦܐܝܐ ܕܒܗܪܐ ܡܬܚܙܝܢܐ ܥܒܪ ܟܣܝܐ ܐܪܥܝܐ ܘܡܫܚܢ ܠܐܪܥܐ. ܐܘ ܟܣܝܐ ܐܪܥܝܐ ܡܘܕܝ ܥܒܕ؟ ܡܫܚܢ ܠܗ ܐܪܥܐ. ܐܝܟܐ ܝܥܒܪ؟ ܓܘ ܟܣܝܐ ܐܪܥܝܐ ܘبعدين ܡܫܚܢ ܐܪܥܐ. ܒܫܕܪܐ ܐܪܥܐ ܙܠܓܐ ܬܚܘܬ ܣܡܘܩܐ ܘܦܝܕܝ ܚܕܟܡܐ ܡܢܝܗܝ ܠܪܩܝܥܐ ܒܪܝܐ. ܡܘܕܝ ܒܪܐ؟ ܐܝܡܢ ܕܡܚܐ، ܡܫܚܢ ܠܗ ܐܪܥܐ ܠܐ، ܡܘܕܝ ܒܪܐ ܒܐܢܐ ܙܠܓܐ؟ ܐܢܐ ܙܠܓܐ ܬܚܘܬ ܣܡܘܩܐ ܦܝܕܝ ܚܕܟܡܐ ܡܢܝܗܝ ܠܪܩܝܥܐ ܒܪܝܐ، ܥܟܣܝ ܐܣܩܝ ܓܘ ܪܩܝܥܐ ܒܪܝܐ. ܣܡܪܐ ܫܚܝܢܘܬܐ ܒܩܘܪܒܐ ܡܢ ܫܬܐ ܕܐܪܥܐ ܘܚܕܟܡܐ ܬܘܩܦܐ ܡܪܦܐ ܠܗ ܐܪܥܐ ܡܢ ܚܕܬܐ. ܡܘܕܝ ܒܪܐ؟ ܫܬܐ ܕܐܪܥܐ ܝܫܚܢ ܘܡܢܬܐ ܡܢܕܝ ܦܐܫ ܝܢܐ ܡܪܦܝܐ ܠܗ ܐܪܥܐ ܡܢ ܚܕܬܐ، ܝܥܢܝ ܚܕܐ ܓܗܐ ܐܚܪܬܐ ܡܬܥܪܐ ܠܗ ܓܘ ܪܩܝܥܐ ܘܚܕܐ ܓܗܐ ܐܚܪܬܐ ܫܚܢ ܘܕܥܪ، ܫܚܢ ܘܕܥܪ. ܐܙܠܚ ܚܡܝܡܘܬܐ ܐܟܢܬܐ ܘܫܘܚܠܦܐ ܕܪܓܐ ܕܚܡܝܡܘܬܐ. ܥܕܢܐ ܕܫܢܝ ܟܡܝܬܐ ܫܘܝܐ ܡܢ ܬܘܩܦܐ ܒܝܢ ܗܘܠܐ ܡܫܚܠܦܐ ܡܪܐ ܟܬܠܐ ܫܘܝܐ، ܚܠܦ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܡܢ ܗܘܠܐ ܠܐܚܪܢܐ. ܐܢ ܗܘܐ ܠܢ ܗܘܠܐ ܡܫܚܠܦܐ ܘܟܬܠܐ ܕܝܗ ܗܘܐ ܫܘܝܐ. ܡܫܡܠܚ، ܐܢ ܗܘܐ ܠܢ ܗܘܠܐ ܡܫܚܠܦܐ ܘܟܬܠܐ ܕܝܗܝ ܗܘܝܐ ܫܘܝܐ. ܗܘܠܐ ܡܫܚܠܦܐ ܒܣ ܟܬܠܐ ܕܝܗܝ ܝܠܗ ܫܘܝܐ. ܘܡܫܢܝܐ ܟܡܝܬܐ ܕܬܘܩܦܐ ܒܝܢ ܕܐܢܐ ܗܘܠܐ. ܝܥܢܝ ܐܝܡܢ ܕܡܫܢܝܐ ܟܡܝܬܐ ܕܬܘܩܦܐ ܒܝܢ ܕܐܢܐ ܗܘܠܐ ܗܘܝܐ ܫܘܝܐ. ܡܫܡܠܚ، ܐܝܬܠܢ ܗܘܠܐ ܡܫܚܠܦܐ. ܗܘܠܐ ܡܫܚܠܦܐ ܒܣ ܟܬܠܐ ܕܝܗܝ ܫܘܝܐ. ܥܕܢܐ ܕܡܫܢܝܐ ܟܡܝܬܐ ܫܘܝܐ ܡܢ ܬܘܩܦܐ ܒܝܢ ܕܐܢܐ ܬܪܝ ܗܘܠܐ، ܕܪܓܐ ܒܪܐ ܫܘܚܠܦܐ، ܚܠܦ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܡܢ ܗܘܠܐ ܐܚܪܢܐ. ܫܘܚܠܦܐ ܓܘ ܡܘܕܝ؟ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܚܙܚ ܡܘܕܝ ܝܠܗ ܚܡܝܡܘܬܐ ܐܟܢܬܐ. ܝܠܗ ܟܡܝܬܐ ܣܢܝܩܬܐ ܠܡܪܡܬܐ ܕܕܪܓܐ ܕܚܡܝܡܘܬܐ ܕܚܕܝܬܐ ܕܟܬܠܐ ܡܢ ܗܘܠܐ ܚܕ ܕܪܓܐ ܣܝܠܝܙܝܐ ܓܒ ܚܠܘܨܝܐ ܡܬܚܒܐ. ܚܡܝܡܘܬܐ ܐܟܢܬܐ ܡܘܕܝ ܝܠܗ؟ ܝܠܗ ܗܝ كمية ܣܢܩܐ ܕܡܪܡܝ ܠܗ ܕܪܓܐ ܕܚܡܝܡܘܬܐ، ܝܠܗ ܟܡܝܬܐ ܣܢܝܩܬܐ ܠܡܪܡܬܐ ܕܕܪܓܐ ܕܚܡܝܡܘܬܐ ܚܕܝܘܬܐ ܕܟܬܠܐ، ܚܕܝܘܬܐ ܕܟܬܠܐ ܡܢ ܗܘܠܐ ܚܕ ܕܪܓܐ ܣܝܠܝܙܝܐ ܓܒ ܚܠܘܨܝܐ ܡܬܚܒܐ. ܝܥܢܝ ܡܪܡܝ ܠܗ ܕܪܓܐ ܕܚܡܝܡܘܬܐ ܕܝܗ ܚܕ ܕܪܓܐ ܣܝܠܝܙܝܐ ܐܢ ܓܒ ܚܠܘܨܝܐ ܡܬܚܒܐ. ܓܪܓ ܗܘܐ ܚܠܘܨܝܐ ܣܬܝܬܐ، ܠܐ زايد ܘܠܐ ناقص. ܒܠܟܐ ܕܚܙܐ ܠܘܟ ܒܢܩܙܘܟ ܠܡܝܐ ܕܝܡܐ ܠܨܚܝܐ ܒܝܘܡܐ ܚܡܝܡܐ، ܡܝܐ ܒܘܫ ܩܪܝܪܐ ܡܢ ܗܘܐ ܫܒܘܩ ܡܢ ܫܚܢܬܐ ܒܟܘܝܠܝܬܐ ܡܢ ܬܘܩܦܐ ܕܚܡܝܡܘܬܐ ܫܩܝܠܐ ܡܢ ܫܡܫܐ. ܘܠܡܪܐ، مثلا مسبح. ܐܝܡܢ ܕܥܒܪܬ، ܐܘܐ مسبح ܝܠܗ ܡܚܝܐ ܐܠܕܝܗ ܙܠܓܐ ܕܫܡܫܐ. ܚܕܪܘܢܐ ܕܐܘܐ مسبح، ܕܪܓܐ ܕܚܡܝܡܘܬܐ ܕܝܗ ܝܠܗ فرق ܡܢ ܡܝܐ ܕمسبح. ܐܝܡܢ ܕܥܒܪܬ ܡܝܐ ܦܪܝܫܬ ܐܢ ܡܝܐ ܒܘܫ ܩܪܝܪܐ ܝܠܗ ܡܢ ܕܗܘܬ ܒܪܝܐ ܕܡܝܐ. مع العلم نفس ܙܠܓܐ ܝܠܗ ܡܚܝܐ ܠܚܕܪܘܢܐ ܕܐܘܐ مسبح ܘܠܡܝܐ ܐܬܝܠܗ ܓܘ مسبح. ܣܘܪܓܕܐ ܕܬܪܝ، ܚܙܝ ܚܡܝܡܘܬܐ ܐܟܢܬܐ ܕܡܝܐ ܪܡܢܬܐ ܝܠܗ ܪܒܐ ܒܚܡܘܝܬܐ ܥܡ ܦܝܫܢ̈ܐ ܕܗܘܠܐ. ܘܡܢܝܗܝ ܗܘܐ، ܐܦ ܦܝܫܐ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܕܡܝܐ ܒܦܘܚܡܐ ܥܡ ܕܪܓܐ ܕܚܡܝܡܘܬܐ ܕܗܘܐ. ܐܝܬܠܢ ܚܡܝܡܘܬܐ ܐܟܢܬܐ ܕܗܘܠܐ، ܐܢܐ ܓܪܓ ܝܕܥܝܬܘܢ ܠܗ. ܘܚܡܝܡܘܬܐ ܐܟܢܬܐ ܕܡܝܐ ܝܠܗ ܪܡܢܬܐ بالنسبة ܠܗܘܠܐ ܐܚܪܢܐ. ܒܬ ܫܩܠܚ ܐܚܢܝ ܚܘܫܒܢܐ ܕܟܡܝܘܬܐ ܕܚܡܝܡܘܬܐ ܐܟܢܬܐ. ܕܐܟܝ ܡܚܫܒܢ ܟܡܝܘܬܐ ܐܟܢܬܐ؟ ܟܡܝܘܬܐ ܕܚܡܝܡܘܬܐ ܐܟܢܬܐ. ܬܘܩܦܐ ܕܚܡܝܡܘܬܐ ܡܫܘܢܝܐ ܒܝܢ ܓܘܫܡ̈ܐ ܠܐ ܝܠܗ ܡܨܝܢܬܐ ܡܘܫܚܐ ܒܐܣܟܝܡܐ ܪܫܝܐ. ܐܝܡܢ ܕܡܫܢܐ ܬܘܩܦܐ ܚܡܝܡܘܬܢܝܐ ܒܝܢ ܬܪܝ ܓܘܫܡ̈ܐ، ܠܐ ܡܨܝܢ ܐܡܪܢ ܗܕܟܐ ܬܘܩܦܐ ܚܡܝܡܘܬܢܝܐ ܡܫܘܢܐ ܠܗ ܡܢ ܕܐܘܐ ܓܘܫܡܐ ܠܕܐܘܐ ܓܘܫܡܐ. ܕܐܟܝ مثلا ܐܝܓܗ ܕܐܡܪܢ ܡܫܘܢܐ ܠܗ ܕܪܓܐ ܕܚܡܝܡܘܬܐ، ܗܕܟܐ ܕܪܓܐ ܕܚܡܝܡܘܬܐ ܡܫܘܢܐ ܠܗ ܡܢ ܕܐܘܐ ܓܘܫܡܐ ܠܕܐܘܐ ܓܘܫܡܐ. ܬܘܩܦܐ ܚܡܝܡܘܬܢܝܐ ܠܐ ܝܠܗ ܕܐܟܝ ܕܪܓܐ ܕܚܡܝܡܘܬܐ. ܚܙܚ ܕܐܟܝ ܡܚܫܒܢ ܟܡܐ ܬܘܩܦܐ ܚܡܝܡܘܬܢܝܐ ܡܫܘܢܐ ܠܗ ܒܝܢ ܬܪܝ ܓܘܫܡ̈ܐ. ܐܠܐ ܡܨܝܢܬܐ ܝܠܗ ܚܘܫܒܢܐ ܕܟܡܝܘܬܐ ܒܝܕܥܬܐ ܕܚܡܝܡܘܬܐ ܐܕܫܢ ܕܬܘܠܐ ܚܕ ܘܟܬܠܐ ܘܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܓܪܓ ܝܕܥܢ ܟܬܠܐ ܕܕܐܘܐ ܗܘܠܗ ܟܡܐ ܝܠܗ، ܘܓܪܓ ܝܕܥܢ ܐܝܢܐ ܚܡܝܡܘܬܐ ܐܕܫܢ ܕܕܐܘܐ ܗܘܠܗ ܟܡܐ ܝܠܗ، ܘܓܪܓ ܝܕܥܢ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܐܝܬܠܝ ܐܘ ܐܣܪܐ ܡܢܝܘܬܢܝܐ ܡܚܙܐ ܠܝ ܕܐܟܝ ܒܚܫܒܢ ܟܡܝܘܬܐ ܕܚܡܝܡܘܬܐ ܐܕܫܢܬܐ. ܐܝܟ ܐܝܬܠܢ ܟܬܒܝܬܘܢ ܟܡܝܘܬܐ ܕܚܡܝܡܘܬܐ، ܐܝܟ ܐܝܬܠܢ ܓܠܛܐ ܒܓܪܫܐ ܓܘ سهم، ܓܪܓ ܟܬܒܬ ܟܡܝܘܬܐ ܕܚܡܝܡܘܬܐ ܓܘܠ ܫܘܐ ܚܡܝܡܘܬܐ ܐܕܫܢܬܐ ܟܬܠܐ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܐܘ ܦܐܫ ܟܝܠܐ ܒܣܝܠܝܙܝܐ، ܐܘܐ ܟܝܠܘܓܪܡ، ܐܘܐ ܓܘܠ ܪܫ ܟܝܠܘܓܪܡ. ܚܒܝܒ ܣܝܠܝܙܝܐ. ܐܬܚ ܐܚܢܝ ܡܦܠܚ ܒܘܝܢܐ ܕܐܬܝ ܓܘ ܐܣܟܝܡܐ 8، ܐܘ ܐܝܬܠܝ ܐܣܟܝܡܐ 8 ܚܙܚ ܡܘܕܝ ܝܠܗ. ܚܘܫܒܢܐ ܕܟܡܝܘܬܐ ܕܚܡܝܡܘܬܐ ܐܠܨܝܬܐ ܠܡܫܚܢܬܐ ܕܟܘܒܐ ܕܡܝܐ ܠܡܛܝܒܬܐ ܕܫܝܐ. ܐܝܬܠܢ ܐܘܐ ܟܘܒܐ ܕܡܝܐ، ܓܪܓ ܡܫܚܢܚ ܠܗ ܡܝܐ ܥܒܕܚ ܟܝܐ. ܥܕܢܐ ܕܪܡ ܠܗ ܕܪܓܐ ܕܚܡܝܡܘܬܐ ܕܡܝܐ، ܕܪܓܐ ܕܚܡܝܡܘܬܐ ܡܚܘܫܒܢܬܐ ܒܗܘܝܐ ܣܝܘܡܬܐ. ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܕܐܢܐ ܡܝܐ، ܐܡܝܪܢ ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܕܡܝܐ، ܕܪܓܐ ܕܚܡܝܡܘܬܐ ܕܦܝܫܐ ܡܚܘܫܒܢܬܐ ܒܗܘܝܐ ܣܝܘܡܬܐ. ܐܝܐ ܒܣܢܩܚ ܐܠܗ ܚܪܬܐ، ܚܨܐ ܡܘܕܝ ܝܢ ܒܐܡܪܐ ܒܗܘܝܐ ܣܝܘܡܬܐ. ܘܐܢ ܒܨܪܐ ܕܪܓܐ ܕܚܡܝܡܘܬܐ ܕܡܝܐ، ܟܕ ܟܡܝܘܬܐ ܕܪܓܐ ܕܚܡܝܡܘܬܐ ܡܚܘܫܒܢܬܐ ܒܗܘܝܐ ܓܠܘܣܬܐ. ܝܥܢܝ ܡܢ ܙܝܕܐ ܕܪܓܐ ܕܚܡܝܡܘܬܐ ܝܠܗ ܣܝܘܡܬܐ، ܝܠܗ ܒܙܝܕܐ. ܘܦܝܫܐ ܡܚܘܫܒܢܬܐ ܐܝܟ ܙܝܕܐ، ܝܠܗ ܣܝܘܡܬܐ. ܐܝܢܐ ܐܢ ܒܨܪܐ، ܟܕ ܟܡܝܘܬܐ ܕܪܓܐ ܕܚܡܝܡܘܬܐ ܕܝܗ ܦܝܫܐ ܡܚܘܫܒܢܬܐ ܒܓܠܘܣܬܐ. ܐܝܬܠܢ ܟܬܠܐ ܕܝܠܗ 0.2، ܕܪܓܐ ܕܚܡܝܡܘܬܐ ܕܡܝܐ ܝܠܗ 25 ܣܝܠܝܙܝܐ، ܘܕܪܓܐ ܕܚܡܝܡܘܬܐ ܕܡܝܐ ܩܕܡ ܕܫܚܢ ܝܠܗ 25 ܣܝܠܝܙܝܐ، ܘܒܬܪ ܡܐ ܕܫܚܢ ܝܠܗ 80 ܣܝܠܝܙܝܐ. ܘܚܡܝܡܘܬܐ ܐܕܫܢܬܐ ܕܡܝܐ ܝܠܗ 4184 ܓܘܠ ܪܫ ܟܝܠܘܓܪܡ ܚܒܝܒ ܣܝܠܝܙܝܐ.